ܐܝܟ ܕܐܡܝܪܝ ܐܘܐ ܚܕܒܫܒܐ ܝܠܗ ܚܕܒܫܒܐ ܕܬܪܝ ܕܣܘܒܪܐ. ܘܐܘܢܓܠܝܘܢ ܕܐܕܝܘܡ ܕܩܪܐ ܠܢ ܝܗܘܐ ܐܘܢܓܠܝܘܢ ܕܐܘܢܓܠܣܛܐ ܝܢ ܡܫܚܕܢܐ ܠܘܩܐ، ܩܦܠܐܘܢ 1 ܕ26 ܡܢܝܢܐ ܗܠ 56. ܝܘܚ ܓܘ ܚܕ ܙܒܢܐ، ܙܒܢܐ ܕܡܫܚܕܬܐ، ܙܒܢܐ ܕܣܘܒܪܐ. ܙܒܢܐ ܕܚܕܘܬܐ، ܙܒܢܐ ܕܐܠܗܐ ܡܘܚܙܐ ܠܗ ܚܘܒܗ ܩܐ ܕܝܢ. ܙܒܢܐ ܕܐܠܗܐ ܡܢܕܝ ܕܝܠܗ ܐܡܝܪܐ ܒܝܕ ܢܒܝ̈ܐ، ܡܛܐ ܠܗ ܥܕܢܐ ܩܐ ܕܦܐܫ ܡܘܟܡܠܐ. ܘܙܒܢܐ ܝܠܗ ܙܒܢܐ ܕܡܓܕ ܕܐܠܗܐ ܫܘܕܪܗ ܒܪܘܢܗ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ ܩܐ ܕܦܪܩ ܠܢ. ܝܠܗ ܙܒܢܐ ܕܡܫܚܕܬܐ ܘܚܕܘܬܐ. ܐܘܢܓܠܝܘܢ ܡܘܚܒ̈ܝ ܟܐ ܫܪܝܐ ܒܡܫܚܕܬܐ. ܘܟܐ ܫܪܝܐ ܒܝܗܒܠܬܐ ܕܠܒܐ ܘܒܡܚܕܝܬܐ ܕܡܘܚܕܐ ܠܗ ܩܐ ܕܝܢ ܡܪܢ ܝܫܘܥ ܡܫܝܚܐ. ܚܕܒܫܒܐ ܕܦܝܬ ܠܗ ܝܗܒ ܠܗ ܚܕ ܫܚܕܐ ܓܘܪܐ ܩܐ ܙܟܪܝܐ. ܗܝ ܥܕܢܐ ܕܡܘܕܥ ܠܗ ܘܝܗܒ ܠܗ ܩܐ ܕܒܬ ܗܘܐ ܠܗ ܒܘܬ ܒܟܬܐ ܕܝܗ ܐܠܝܫܒܥ ܒܬ ܒܛܢܐ، ܒܬ ܗܘܝܬ ܠܗ ܒܪܘܢܐ، ܒܬ ܦܐܫ ܩܪܝܐ ܫܡܗ ܝܘܚܢܢ. ܘܐܗܐ ܝܠܗ ܩܐ ܕܦܝܫܐ ܡܘܟܡܠܬܐ ܡܢܕܝ ܕܝܠܗ ܐܡܝܪܬܐ. ܣܒܒ ܓܪܓ ܟܡܠܐ ܗܘܐ ܩܐ ܕܗܘ ܩܠܐ ܕܩܪܐ ܓܘ ܒܪܝܐ ܕܡܩܘܚ ܬܘܒܘܢ ܣܒܒ ܩܘܪܒܢܬܐ ܝܠܗ ܡܠܟܘܬܐ ܕܫܡܝܐ، ܕܐܟܝ ܕܐܡܝܪܗ ܐܫܥܝܐ ܢܒܝܐ، ܓܪܓ ܦܝܫܐ ܡܘܟܡܠܬܐ. ܘܐܕܝܘܡ ܚܕ ܫܚܕܐ ܐܚܪܢܐ ܒܐܬܝܐ ܝܠܗ ܩܐ ܒܬܘܠܬܐ ܩܕܝܫܬܐ ܡܪܬܝ ܡܪܝܡ، ܕܝܠܗ ܒܓܢܗ ܡܪܝܐ ܐܠܗܐ ܒܐܡܪܐ ܒܝܕ ܦܘܡܐ ܕܡܠܐܟܐ، ܡܓܘܒܝܬܐ، ܡܒܘܪܟܬܐ ܓܘ ܢܫ̈ܐ. ܢܫ̈ܐ ܟܐ ܫܡܠܐ ܕܐܟܝ ܕܐܡܪ ܟܐ ܚܒܫܐ ܒܬܘܠܬ̈ܐ ܘܒܟܬܬ̈ܐ ܘܟܠܗ ܢܩܒ̈ܐ. ܒܘܪܟܬܐ ܝܘܬ ܓܘ ܒܟܬܬ̈ܐ. ܘܝܗܒ ܠܗ ܚܕܘܬܐ ܩܐ ܕܝܗ ܩܐ ܕܒܬ ܒܛܢܐ ܝܫܘܥ ܕܝܠܗ ܦܪܘܩܐ. ܐܗܐ ܝܠܗ ܚܕܘܬܐ ܘܫܚܕܐ ܕܐܘܢܓܠܝܘܢ ܡܫܚܘܕܐ ܝܠܗ ܩܐ ܕܝܢ، ܩܐ ܕܐܠܗܐ ܩܡ ܡܚܒ ܠܢ ܘܫܘܕܪܗ ܩܐ ܕܝܢ ܦܪܘܩܐ ܝܫܘܥ ܡܫܝܚܐ. ܡܘܚܒ̈ܝ، ܐܘܢܓܠܝܘܢ ܐܝܐ ܝܠܗ ܐܘܪܚܐ. ܫܘܪܐ ܠܗ ܡܫܚܕܬܐ ܘܥܒܪܚ ܓܘ ܟܠܗ ܫܢܬܐ ܓܘ ܡܟܪܙܬܐ، ܕܐܟܝ ܕܡܪܢ ܦܝܫܠܗ ܡܢ ܒܬܪ ܥܡܕ ܠܗ ܘܦܝܫܠܗ ܚܙܝܐ ܩܐ ܒܢܝ̈ܢܫܐ ܡܟܪܘܙܐ ܡܠܟܘܬܐ ܕܫܡܝܐ، ܘܗܠ ܕܗܘ ܝܘܡܐ ܐܚܪܝܐ ܕܣܩܠܗ ܠܫܡܝܐ ܘܫܘܕܪܗ ܪܘܚܐ ܩܕܝܫܐ، ܥܕܬܐ ܦܝܫܠܗ ܩܘܕܫܬܐ. ܝܥܢܝ ܡܫܪܚ ܠܗ ܒܚܕܘܬܐ، ܒܡܫܚܕܬܐ، ܒܚܬܡܚ ܠܗ ܒܩܕܝܫܘܬܐ. ܐܝܐ ܝܠܗ ܚܝܘܬܐ ܕܚܕ ܐܢܫܐ ܡܗܘܡܢܐ. ܐܕܝܘܡ ܝܘܡܐ ܫܚܕܐ ܐܬܝܐ ܝܠܗ ܩܐ ܟܠܢ، ܐܠܗܐ ܡܫܚܫܘܕܐ ܝܠܗ ܩܐ ܕܝܢ. ܒܝܗܒܐ ܝܠܗ ܩܐ ܕܝܢ ܩܐ ܕܡܘܚܒ̈ܝ، ܗܕܟܐ ܩܡ ܡܚܒ ܠܘܟܘܢ ܐܠܗܐ، ܫܘܕܪܗ ܒܪܘܢܗ ܝܚܝܕܝܐ ܩܐ ܕܦܪܩ ܠܘܟܘܢ. ܗܘܚ ܚܕܝ̈ܐ ܘܦܨܝܚ̈ܐ ܒܟܠ ܐܗܘܠ ܕܝܘܚ ܓܘܗ. ܐܕܝܘܡ ܡܚܙܘܝܐ ܝܢܐ ܓܘ ܕܐܢܝ ܫܚܕ̈ܐ ܥܓܒܘܝܬ̈ܐ ܓܘܪ̈ܐ. ܐܠܗܐ ܕܐܚܢܢ ܕܝܘܚ ܗܡܘܢܐ ܒܝܗ ܠܐ ܝܠܗ ܐܠܗܐ ܐܝܟ ܐܠܗ̈ܐ ܐܚܪ̈ܢܐ. ܐܠܐ ܐܠܗܐ ܕܠܐ ܗܘܢܐ ܕܝܝ ܘܠܐ ܗܘܢܐ ܕܝܘܟ ܡܨܐ ܡܛܐ ܠܬܚܡܢܬܐ ܕܝܗ. ܐܠܗܢ ܝܠܗ ܚܝܠܢܐ. ܐܠܗܢ ܡܓܕ ܡܚܙܘܝܐ ܝܠܗ ܩܐ ܕܝܢ ܒܐܘܪܚܐ ܕܟܬܒܐ ܩܕܝܫܐ ܟܡܐ ܝܠܗ ܚܝܠܢܐ، ܟܡܐ ܝܠܗ ܒܪܝܢܐ. ܝܠܗ ܐܠܗܐ ܕܐܡܝܪܗ ܗܘܝ ܗܘܐ ܠܗ. ܐܠܗܐ ܕܥܓܒܘܝܬ̈ܐ. ܐܡܝܪܗ ܩܐ ܙܟܪܝܐ ܒܬ ܗܘܐ ܠܘܟ ܒܪܘܢܐ. ܘܙܟܪܝܐ ܐܝܟ ܒܪܢܫܐ ܡܣܟܢܐ، ܐܦܢ ܝܗܘܐ ܟܗܢܐ، ܐܝܢܐ ܒܪܢܫܐ ܚܟܡܬܐ ܝܠܗ، ܣܒܒ ܡܢܕܝ ܕܚܙܝܐ ܥܝܢܢ، ܘܡܢܕܝ ܕܝܠܗ ܒܚܙܝܐ ܥܝܢܢ، ܠܕܗܘ ܒܘܫ ܡܗܝܡܢܚ. ܣܒܒ ܐܚܢܢ ܝܘܚ ܦܓܪ̈ܢܝܐ، ܣܒܒ ܐܚܢܢ ܝܘܚ ܐܢܫ̈ܐ ܡܢ ܕܐܗܐ ܥܠܡܐ، ܬܚܡܢܝܬ̈ܢ ܙܐ ܕܐܗܐ ܥܠܡܐ ܝܢܐ. ܐܝܢܐ ܐܠܗܐ ܣܒܒ ܝܕܥ ܓܘ ܥܘܡܩܐ ܕܠܒܐ ܕܐܢܫܐ ܡܘܕܝ ܝܠܗ، ܠܐ ܝܗܒܠ ܠܢ ܒܬܪ ܦܘܠܚܢܐ ܕܝܢ، ܐܠܐ ܝܕܥ ܝܗܒܠ ܠܢ ܒܬܪ ܠܒܐ ܕܝܢ. ܘܗܪ ܗܕܟ ܐܘܦ ܐܕܝܘܡ ܝܘܡܐ ܩܐ ܒܬܘܠܬܐ ܩܕܝܫܬܐ، ܥܓܒܘܬܐ ܓܘܪܬܐ ܝܠܗ، ܕܒܬܘܠܬܐ ܒܛܢܐ ܘܝܠܕܐ ܒܪܘܢܐ ܒܚܝܠܐ ܕܪܘܚܐ ܕܩܘܕܫܐ، ܒܚܝܠܐ ܕܐܠܗܐ، ܕܠܐ ܓܘܪܐ ܘܕܠܐ ܫܪܝܟܘܬܐ ܐܝܟ ܥܠܡܐ ܕܐܝܬ ܠܗ، ܐܠܐ ܗܘܐ ܠܗ ܒܛܢܐ. ܐܢܝ ܟܠܝܗܝ ܝܢܐ ܡܚܕܝܬ̈ܐ ܘܡܚܙܝܬܐ ܩܐ ܕܝܢ ܩܕ ܐܠܗܢ ܟܡܐ ܓܘܪܐ ܝܠܗ. ܐܠܗܢ ܠܐ ܗܘܝܐ ܩܕ ܐܚܢܢ ܡܕܘܩܚ ܠܗ ܒܬܚܡܢܬܐ ܕܝܢ. ܐܠܗܢ ܓܪܓ ܠܐ ܕܒܩ ܠܗ. ܗܝܡܢܘܬܐ ܐܝܐ ܝܠܗ. ܗܝܡܢܘܬܐ ܠܐ ܝܠܗ ܩܕ ܐܚܢܢ ܚܙܚ ܠܗ ܐܝ ܐܠܗܐ ܒطبيعة ܕܒܪܢܫܐ. ܐܠܐ ܚܙܚ ܠܗ ܐܝ ܐܠܗܐ ܒܥܝܢܐ ܕܪܘܚܐ، ܒܚܝܠܐ، ܩܕ ܐܝܕܗ ܝܠܗ ܟܠ ܡܢܕܝ. ܡܨܐ ܟܠ ܡܢܕܝ ܫܚܠܦ. ܡܨܐ ܐܕܝܘܡ ܝܘܡܐ، ܗܘ ܡܢܕܝ ܕܝܠܗ ܟܣܠܢ ܐܣܩܐ ܥܒܕ ܠܗ ܗܣܢܝ. ܐܕܝܘܡ ܪܒܐ ܚܒܝܛܐ ܝܘܚ ܓܘ ܕܐܘܐ ܡܪܥܐ ܕܝܠܗ ܦܪܣܐ ܓܘ ܥܠܡܐ ܟܠܗ. ܐܝܢܐ ܚܕ ܗܡܙܡܢ ܡܢ ܐܠܗܐ ܝܠܗ ܘܟܠ ܡܢܕܝ ܒܬ ܕܪܣ. ܐܝܢܐ ܐܠܗܐ ܫܘܒܚܐ ܠܫܡܗ ܐܝܬܠܗ ܬܚܡܢܝ̈ܬܐ ܘܐܝܬܠܗ ܐܘܪ̈ܚܬܐ ܕܓܢܗ، ܠܐ ܝܢܐ ܐܝܟ ܐܘܪ̈ܚܬܐ ܕܝܢ. ܣܒܒ ܐܠܗܐ ܝܗܒܠܗ ܩܐ ܕܝܢ ܩܕ ܒܙܒܢ̈ܐ ܐܚܪ̈ܝܐ ܦܨܠܐ ܦܨܠܐ ܒܚܙܝܐ ܥܝܢܢ، ܒܚܙܚ ܡܪ̈ܥܐ، ܒܚܙܚ ܬܚܡܢܝ̈ܬܐ ܕܒܪܢܫܐ، ܒܚܙܚ ܚܛܝ̈ܬܐ، ܒܚܙܚ ܒܒܐ ܠܝܡܐ، ܘܒܪܘܢܐ ܠܒܒܐ، ܘܟܠܬܐ ܠܚܡܬܐ، ܘܒܚܙܚ ܐܢܝ ܟܠܗ ܒܚܙܚ ܠܗ، ܣܒܒ ܩܕܡ ܥܕܢܐ ܡܘܕܥ ܠܗ ܩܐ ܕܝܢ ܓܘ ܐܘܢܓܠܝܘܢ، ܩܕ ܒܙܒܢ̈ܐ ܐܚܪ̈ܝܐ ܐܢܝ ܟܠܗ ܒܬ ܗܘܝ، ܘܚܕ ܡܢ ܕܐܢܝ ܢܝܫܢܩ̈ܐ ܝܠܗ ܐܢܝ ܕܡܪ̈ܥܐ ܕܐܬܝ، ܚܣ ܠܝ ܩܕ ܗܘܝ ܡܢ ܐܠܗܐ، ܐܠܐ ܝܠܗ ܡܢ ܛܥܘܢܝ̈ܬܐ ܘܦܘܠܚܢ̈ܐ ܕܚܛܝܬܐ. ܩܐ ܗܕܟ ܡܘܚܒ̈ܝ، ܝܘܚ ܓܘ ܚܕ ܙܒܢܐ ܕܚܕܘܬܐ ܕܡܗܘܡܢ̈ܐ ܠܐ ܦܠܛܝ ܡܢ ܐܘܪܚܐ ܘܙܕܥܝ. ܣܒܒ ܐܠܗܐ ܕܝܢ ܚܝܠܢܐ ܝܠܗ. ܠܐ ܫܩܠܚ ܠܗ ܐܠܗܢ ܒܬܚܡܢܝ̈ܬܐ ܕܐܢܫ̈ܐ، ܐܠܐ ܫܩܠܚ ܠܗ ܐܠܗܢ ܕܥܒܝܕ ܠܗ ܥܓܝܒܘܬܐ، ܒܬܘܠܬܐ ܒܛܢܐ ܗܘܐ ܠܗ ܒܪܘܢܐ، ܘܗܘ ܒܪܘܢܐ ܝܠܗ ܡܠܬܐ ܕܐܠܗܐ، ܘܝܠܗ ܦܪܩܢܐ ܕܓܢܣܐ ܕܒܢܝ̈ܢܫܐ، ܘܝܠܗ ܕܝܢܐ، ܝܠܗ ܐܠܦ ܘܬܘ، ܝܠܗ ܫܘܪܝܐ ܘܝܠܗ ܚܘܬܡܐ. ܐܗܐ ܟܠܗ ܝܠܗ ܥܓܝܒܘܬܐ، ܐܗܐ ܟܠܗ ܝܠܗ ܫܚܕܐ. ܓܘ ܚܫܢ ܕܝܘܚ ܐܚܢܢ ܓܘܗ ܡܘܚܒ̈ܝ، ܡܢܫܚ ܠܗ. ܡܢܫܚ ܠܗ ܒܕܐܝܐ ܡܫܚܕܬܐ ܕܡܚܙܘܝܐ ܝܠܗ ܩܐ ܕܝܢ ܐܘܢܓܠܝܘܢ. ܠܘܩܐ ܟܬܒܠܗ ܚܕ ܡܢܕܝ ܒܣܝܡܐ، ܓܘ ܚܕܒܫܒܐ ܕܦܝܕܠܗ، ܟܬܒܠܗ ܩܐ ܚܒܪܗ ܬܐܘܦܝܠܐ. ܬܐܘܦܝܠܐ ܐܝܟ ܕܟܠܘܟܘܢ ܝܕܥܝܬܘܢ ܡܥܢܝܘܗ ܝܠܗ ܡܚܒܢܐ ܕܐܠܗܐ. ܡܚܒܢܐ ܕܐܠܗܐ. ܒܟܬܒܐ ܝܠܗ ܐܣܝܐ ܠܘܩܐ ܩܐ ܕܐܘܐ ܡܚܒܢܐ ܕܐܠܗܐ. ܘܚܕܟܡܐ ܟܐ ܐܡܪܝ ܝܠܗ ܕܘܣܬܐ، ܝܠܗ ܚܒܪܐ ܪܗܘܡܝܐ، ܕܠܘܩܐ ܝܕܥܝ ܗܘܐ ܠܗ. ܐܝܢܐ ܡܢ ܡܥܢܝܐ ܕܚܒܪܐ ܚܕܟܡܐ ܐܚܪ̈ܢܐ ܟܐ ܦܫܩܝ ܠܗ ܟܐ ܐܡܪܝ ܐܢܬ ܗܘ ܕܡܚܒ ܐܠܗܐ. ܗܘ ܬܐܘܦܝܠܐ ܩܕܡܝܐ ܡܝܬܐ ܝܠܗ. ܐܝܢܐ ܒܠܫܢܐ ܕܝܘܢܝܐ ܬܐܘܦܝܠܐ ܝܥܢܝ ܡܚܒܢܐ ܕܐܠܗܐ. ܐܝܢܐ ܐܕܝܘܡ ܫܚܕܐ ܐܬܝܐ ܝܠܗ ܩܐ ܟܠ ܚܕ ܕܡܚܒ ܐܠܗܐ. ܫܡܥܝ ܡܘܕܝ ܦܠܚ ܠܗ ܐܠܗܐ. ܐܕܝܘܡ ܕܐܢܐ ܘܐܢܬ ܕܡܚܘܒܐ ܝܘܚ ܩܐ ܐܠܗܐ، ܐܢܐ ܘܐܢܬ ܕܗܡܘܢܐ ܝܘܚ ܒܦܪܘܩܢ ܝܫܘܥ ܡܫܝܚܐ، ܗܘܝ ܠܢ ܚܕܘܬܐ ܒܟܠ ܥܕܢܐ، ܟܠ ܐܚܘܠ ܕܝܘܚ ܓܘܗ، ܘܠܐ ܩܛܥܚ ܣܒܪܐ. رجاء ܠܐ ܩܛܥܚ ܠܗ، ܗܝܒܝ ܕܝܢ ܠܐ ܩܛܥܚ ܠܗ. ܣܒܒ ܐܢ ܩܛܥ ܠܢ ܗܝܒܝ ܕܝܢ ܘܬܩܠ ܠܢ ܡܢܕܝܢ̈ܐ ܒܬܚܡܢܝ̈ܬܐ ܕܐܢܫ̈ܐ، ܒܬ ܚܙܚ ܠܫܢܢ ܫܬܝܩܐ، ܐܝܟ ܫܬܩ ܠܗ ܙܟܪܝܐ. ܐܝܢܐ ܒܬ ܦܬܚ ܥܕܢܐ ܕܚܙܐ ܠܗ ܗܡܙܡܢ ܕܐܠܗܐ ܟܡܠܗ. ܒܬ ܦܬܚ ܠܫܢܢ ܩܐ ܫܒܚܬܐ ܕܐܠܗܐ. ܗܫܝܪ ܗܘܚ ܐܚܢܢ ܡܘܚܒ̈ܝ ܓܘ ܕܐܢܝ ܓܘܪ̈ܒܐ ܕܐܕܝܐ ܥܒܪܐ ܝܘܚ ܓܘܝܗܝ، ܡܬܚ ܠܗ ܐܠܗܢ ܩܕ ܝܠܗ ܐܠܗܐ ܪܚܩܐ ܡܢܢ. ܐܠܗܐ ܠܐ ܝܠܗ ܩܘܪܒܐ ܕܝܢ. ܐܠܐ ܓܪܓ ܡܬܚ ܚܕ ܡܢܕܝ، ܒܐܡܪܐ ܥܠ ܠܦ̈ܐ ܕܐܝܕܝ ܟܬܝܒܐ ܝܬܘܢ. ܟܠ ܚܕ ܕܝܠܗ ܥܡܝܕܐ ܒܫܡܐ ܕܡܪܢ ܝܫܘܥ ܡܫܝܚܐ، ܝܠܗ ܟܬܝܒܐ ܥܠ ܠܦ̈ܐ ܕܐܝܕܗ ܘܠܐ ܦܐܫ ܡܘܢܫܝܐ ܐܠܐ ܒܬ ܗܘܐ ܕܟܝܪܐ ܒܟܠ ܥܕܢܐ. ܐܝܢܐ ܐܝܟܐ ܝܠܗ ܗܝ ܗܝܡܢܘܬܐ ܕܐܚܢܢ ܐܝܐ ܬܟܪܚ ܠܗ ܘܟܠܚ؟ ܠܐ، ܕܐܟܝ ܕܒܐܡܪܐ ܡܪܢ، ܗܘܝܡܘܢ ܠܒܢ̈ܐ، ܗܐ ܐܢܐ ܝܘܢ ܡܢܘܟܘܢ ܗܠ ܬܝܡܐ ܕܥܠܡܐ ܡܘܚܒ̈ܝ. ܐܠܗܢ ܡܨܝܢܐ ܝܠܗ، ܐܠܗܢ ܡܫܚܘܕܐ ܝܠܗ ܩܐ ܕܝܢ ܦܪܘܩܢ ܕܗܘܐ. ܠܐ ܗܘܚ ܫܡܝܛܐ، ܐܠܐ ܗܘܚ ܚܝܠܢ̈ܐ، ܡܢ ܣܒܒ ܐܠܗܐ ܒܬ ܪܚܡ ܐܠܢ، ܘܐܢܝ ܝܢܐ ܪ̈ܚܡܐ ܕܐܡܝܪܗ ܒܬ ܗܘܝ ܠܘܟܘܢ، ܒܬ ܗܘܐ ܠܟܝ ܒܪܘܢܐ ܒܬ ܩܪܝܬ ܫܡܗ ܝܫܘܥ. ܝܫܘܥ ܡܥܢܝܘܗ ܦܪܘܩܐ. ܡܠܝܢܬܐ ܝܠܗ ܩܐ ܕܝܢ ܐܦܢ ܐܕܝܘܡ ܐܚܢܢ ܡܫܝܚܝ̈ܐ، ܟܠ ܕܗܡܢ ܒܦܪܘܩܢ. ܡܠܝܢܬܐ ܝܠܗ ܩܐ ܕܐܦܢ ܕܝܘܚ ܒܚܫܐ، ܐܦܢ ܕܝܘܚ ܦܝܫܐ ܚܒܝܛܐ ܓܘ ܕܐܘܐ ܥܠܡܐ، ܘܩܒܠܐ ܡܢܕܝ ܕܥܠܡܐ ܐܬܝܐ ܝܠܗ ܒܪܫܗ، ܘܐܘܐ ܝܠܗ ܚܕ ܓܘܪܒܐ ܩܐ ܟܠܢ، ܘܐܟܐ ܒܬ ܦܝܫܐ ܣܘܚܨܝܬܐ ܗܝܡܢܘܬܢ ܓܘ ܕܐܘܐ ܥܠܡܐ، ܥܕܢܐ ܕܐܚܢܢ ܚܙܚ ܡܓܕ ܟܠܝܐ ܝܘܚ ܗܠ ܕܗܘ ܕܩܝܩܐ ܐܚܪܝܐ ܡܨܠܘܝܐ ܝܘܚ، ܡܫܒܘܚܐ ܝܘܚ ܠܐܠܗܐ، ܘܣܦܘܝܐ ܝܘܚ ܠܗ ܓܘ ܐܝܕܐ ܕܦܪܘܩܢ ܝܫܘܥ ܡܫܝܚܐ. ܩܐ ܗܕܟ ܡܘܚܒ̈ܝ، ܐܚܢܢ ܐܦܢ ܚܝܐ ܝܘܚ ܓܘ ܕܐܘܐ ܥܠܡܐ، ܐܝܢܐ ܫܚܕܐ ܐܬܝܐ ܝܠܗ ܩܐ ܕܝܢ ܕܐܝܬܠܘܟܘܢ ܦܪܘܩܐ ܝܫܘܥ ܡܫܝܚܐ. ܐܗܐ ܗܘܐ، ܐܝܐ ܗܘܝܐ ܗܝܡܢܘܬܢ. ܡܪܬܝ ܡܪܝܡ ܒܐܡܪܐ ܝܠܗ، ܒܪܘܟܐ ܝܠܗ ܐܕܝܘܡ ܓܘ ܐܘܢܓܠܝܘܢ ܩܕܝܫܐ ܒܐܡܪܐ ܝܠܗ ܡܢܕܝܢ̈ܐ ܪܒܐ ܒܣܝܡ̈ܐ ܘܫܦܝܪ̈ܐ. ܘܚܘܪܙܦ ܠܗ ܟܘܪ̈ܣܘܬܐ ܕܐܢܝ ܕܝܗܘܘ ܚܝܠܢ̈ܐ ܘܓܘܪ̈ܐ. ܘܡܘܨܠܐ ܠܗ ܚܩܪܐ ܕܐܢܝ ܐܢܫ̈ܐ ܕܫܘܒܗܪܐ ܫܩܝܠܐ ܝܠܗ ܩܐ ܕܝܗܝ. ܐܝܢܐ ܡܘ ܥܒܕ ܠܗ؟ ܡܘܪܡ ܠܗ ܩܐ ܡܣܟܢ̈ܐ، ܩܐ ܦܩܝܪ̈ܐ ܡܘܣܒܥ ܠܗ ܛܒܬܐ. ܩܐ ܥܬܝܪ̈ܐ ܒܐܡܪܐ ܩܡ ܡܕܥܪ ܠܗܘܢ ܣܦܝܩ̈ܐ. ܟܡܐ ܥܬܝܪ̈ܐ ܐܕܝܘܡ ܐܝܬܢ ܓܘ ܕܐܘܐ ܥܠܡܐ، ܠܝܬܠܗܘܢ ܗܕܟܐ ܠܒܐ ܕܐܟܝ ܕܐܢܝ ܕܐܝܬܠܗܘܢ ܠܒܐ ܕܝܢܐ ܒܦܪܘܩܢ ܝܫܘܥ ܡܫܝܚܐ. ܚܙܝܡܘܢ ܚܕܐ ܦܩܝܪܬܐ ܡܣܟܢܬܐ، ܐܬܝܠܗ ܒܠܝܠܐ ܘܝܘܡܐ ܡܨܠܘܝܐ ܩܐ ܡܪܢ ܝܫܘܥ ܡܫܝܚܐ. ܘܐܬܝ ܚܕ ܡܠܝܪܕܝܪ ܕܐܢܫ̈ܐ، ܐܬܝ ܟܠܝ ܩܘܪܒܐ ܕܚܕܕܐ، ܒܚܙܝܬ ܩܬ ܐܘܐ ܦܢܩܢܝܐ ܝܠܗ ܟܠܗ ܥܠܡܐ، ܐܝܢܐ ܠܝܬܠܗ ܐܝܟ ܕܢܕܟܬܐ ܕܗܝ ܒܟܬܐ ܐܝܬܠܗ ܗܝܒܝ ܘܣܒܪܐ ܘܚܕܝܬܐ ܓܘ ܚܝܘܬܐ. ܣܒܒ ܡܘ؟ ܣܒܒ ܠܐ ܝܢܐ ܒܙܘܙ̈ܐ ܚܕܘܬܐ، ܘܠܐ ܝܢܐ ܒܡܘܠܟܢ̈ܐ، ܘܠܐ ܝܢܐ ܒܫܘܠܛܢܐ، ܘܠܐ ܝܠܗ ܐܠܐ ܒܕܗܝ ܡܟܝܟܘܬܐ ܕܐܟܝ ܕܐܡܝܪܗ ܡܪܬܝ ܡܪܝܡ، ܡܘܪܡ ܠܗ، ܚܙܐ ܠܗ ܡܟܝܟܘܬܐ ܕܚܕܡܬܗ، ܚܙܐ ܠܗ ܩܬ ܡܘܟܦܬܐ، ܡܘܟܦܐ ܠܗ ܓܢܗ، ܩܡ ܡܪܡ ܠܗ، ܐܡܪܗ ܟܠܗ ܐܘܓܓ̈ܐ ܛܘܒ̈ܐ ܒܬ ܝܗܒܝ ܠܝ، ܘܗܪ ܗܕܟ ܝܠܗ، ܘܗܠ ܕܐܬܐ ܡܪܢ ܝܫܘܥ ܡܫܝܚܐ، ܛܘܒ̈ܐ ܒܬ ܝܗܒܝ، ܛܘܒ̈ܐ ܒܬ ܝܗܒܝ، ܝܥܢܝ ܚܕܝܬܐ ܝܠܗ ܡܪܝܡ، ܦܝܫܬܐ ܓܘܒܝܬܐ ܓܘ ܟܠܗ ܢܫ̈ܐ، ܡܢܗ ܐܬܐ ܦܪܘܩܢ ܝܫܘܥ ܡܫܝܚܐ. ܐܗܐ ܝܠܗ ܚܕܘܬܐ ܕܝܢ ܡܘܚܒ̈ܝ، ܠܐ ܝܠܗ ܠܐ ܒܙܘܙ̈ܐ، ܘܠܐ ܝܠܗ ܠܐ ܒܡܘܠܟܢܐ، ܘܠܐ ܝܠܗ ܠܐ ܒܗܝܟ ܡܢܕܝ. ܝܠܗ ܒܕܗܝ ܗܝܒܝ ܕܝܠܗ ܬܠܝܐ ܒܡܪܢ ܝܫܘܥ ܡܫܝܚܐ. ܘܕܗܘܐ ܥܡ ܐܠܗܐ ܗܡܫܐ ܚܕܝܐ ܝܠܗ. ܣܒܒ ܕܗܘܐ ܡܢ ܐܠܗܐ ܗܡܫܐ ܐܝܬܠܗ ܟܠ ܡܢܕܝ ܛܒܐ. ܚܕ ܡܢܕܝ، ܟܠ ܡܢܕܝ ܐܝܬܠܗ. ܚܕ ܡܢܕܝ ܠܝܬܠܗ ܕܗܘܐ ܡܢ ܐܠܗܐ ܡܘܚܒ̈ܝ. ܚܛܝܬܐ ܠܝܬܠܗ. ܘܠܝܬܠܗ ܐܘܪܚܐ ܥܠܡܐ ܩܬ ܩܢܐ. ܕܗܘܐ ܡܢ ܐܠܗܐ ܗܡܫܐ ܐܠܗܐ ܦܨܐ ܠܗ ܡܢ ܚܛܝܬܐ. ܠܐ ܝܘܚ ܒܐܡܪܐ ܩܬ ܠܐ ܥܒܕ ܚܛܝܬܐ ܓܘ ܥܠܡܐ. ܐܠܐ ܕܗܘܐ ܡܢ ܐܠܗܐ ܐܚܟܝ ܐܠܗܐ ܠܐ ܪܙܐ ܘܠܐ ܩܢܐ ܒܚܛܝܬܐ، ܘܕܗܘܐ ܡܗܘܡܢܐ ܗܡܫܐ ܟܐ ܡܪܚܩ ܠܗ ܓܢܗ ܡܢ ܚܛܝܬܐ، ܘܟܐ ܗܘܐ ܡܢ ܐܠܗܐ ܚܕܝܐ ܟܠܗ ܦܨܠܗ. ܚܙܝܡܘܢ ܐܕܝܘܡ، ܚܙܝ ܡܐ ܕܘܩܘܠܗ ܚܝܘܬܐ ܕܐܢ ܐܢܫ̈ܐ ܕܝܢܐ ܡܗܘܡܢ̈ܐ ܒܐܠܗܢ ܦܪܘܩܢ ܝܫܘܥ ܡܫܝܚܐ. ܐܢ ܟܦܢܝ ܒܚܙܝܬ ܠܗܘܢ ܣܒܝܥ̈ܐ. ܐܢ ܡܪܥܝ ܒܚܙܝܬ ܠܗܘܢ ܡܫܒܘܚܐ ܠܐܠܗܐ ܘܒܘܫ ܗܝܒܝ ܕܝܗ ܚܝܠܢܐ. ܘܐܢ ܡܫܚܛܐ ܝܢܐ ܬܚܪܝ ܠܗ ܓܢܝܗܝ ܩܬ ܠܐ ܝܢܐ ܡܢ ܕܐܗܐ ܥܠܡܐ ܐܠܐ ܡܢ ܥܠܡܐ ܕܒܐܬܝܐ ܝܢܐ. ܐܢ ܐܢܫ̈ܐ ܣܢܝ̈ܐ ܝܢܐ ܟܐ ܬܚܪܝ ܗܡܙܡܢ ܕܡܪܢ ܝܫܘܥ ܡܫܝܚܐ ܕܐܡܝܪܗ ܐܢ ܒܢ ܩܝܣܐ ܬܠܝܠܐ ܗܕܟܐ ܥܒܕ ܠܗܘܢ، ܐܝܢܐ ܕܐܟܝ ܒܩܝܣܐ ܒܪܝܙܐ ܒܬ ܥܒܕܝ ܗܕܟܐ. ܘܐܢ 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 ܘܟܠܗ ܓܘܪ̈ܒܐ ܕܐܬܝ ܟܣܠܢ، ܡܫܝܚܝܐ ܐܝܬܠܗ ܓܘܘܒ، ܐܝܬܠܗ ܠܒܐ، ܐܝܬܠܗ ܡܫܚܕܬܐ، ܐܝܬܠܗ ܐܘܢܓܠܝܘܢ، ܐܝܬܠܗ ܗܡܙܡܢ ܕܐܠܗܐ ܕܐܡܪܐ ܝܠܗ: ܐܢܐ ܝܘܢ ܡܢܘܟܘܢ، ܘܐܚܬܘܢ ܠܐ ܝܬܘܢ ܡܢ ܕܐܗܐ ܥܠܡܐ، ܐܚܬܘܢ ܝܬܘܢ ܒܢܘܢ̈ܐ ܕܒܒܐ ܕܫܡܝܐ. ܫܘܒܚܐ ܠܫܡܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ، ܟܠ ܥܕܢܐ ܘܟܠ ܣܥܬܐ ܘܟܠ ܪܦܦܐ ܡܢ ܚܝܘܬܢ ܟܐ ܦܚܠ ܠܢ. ܥܕܬܐ ܝܠܗ ܓܘ ܡܫܚܕܬܐ، ܝܠܗ ܓܘ ܚܕܘܬܐ، ܝܠܗ ܓܘ ܦܨܝܚܘܬܐ، ܘܒܣܦܪܚ ܗܘܝܬܐ ܕܡܪܢ ܝܫܘܥ ܡܫܝܚܐ، ܣܒܒ ܬܡܐ ܗܘܝܬܐ ܕܡܪܢ ܝܠܗ ܗܘܝܬܐ ܕܣܒܪܐ، ܗܘܝܬܐ ܕܦܘܪܩܢܐ، ܗܘܝܬܐ ܕܡܪܚܡܢܘܬܐ ܠܓܢܣܐ ܕܒܢܝ̈ܢܫܐ، ܗܘܝܬܐ ܕܝܢ ܟܠܢ ܕܐܠܗܐ ܩܡ ܥܒܕ ܠܢ ܒܢܘܢ̈ܐ ܩܐ ܕܝܗ ܒܫܡܐ ܕܒܪܘܢܗ ܝܫܘܥ ܡܫܝܚܐ ܒܐܘܪܚܐ ܕܡܥܡܘܕܝܬܐ ܡܘܚܒ̈ܝ. ܒܕܐܝܐ ܥܕܢܐ ܕܡܫܚܕܬܐ ܘܣܘܒܪܐ، ܠܝܬܠܢ ܫܒܘܩ ܡܢ ܕܐܡܪܚ ܝܐ ܡܪܢ، ܫܒܘܚܐ ܝܘܚ ܠܫܡܘܟ ܟܠ ܥܕܢܐ، ܕܪܚܡܐ ܝܘܬ ܐܠܢ، ܘܦܬܚ ܠܘܟ ܬܪܥܐ ܕܡܪܚܡܢܘܬܐ ܩܐ ܕܝܢ، ܐܦܢ ܐܚܢܢ ܝܘܚ ܚܫܢ̈ܐ، ܐܦܢ ܐܚܢܢ ܝܘܚ ܙܒܘܢ̈ܐ، ܐܝܢܐ ܐܢܬ ܝܗܒܬ ܠܢ ܚܝܠܐ. ܫܘܒܚܐ ܠܫܡܐ ܕܦܪܘܩܢ ܝܫܘܥ ܡܫܝܚܐ ܒܟܠ ܥܕܢܐ ܠܥܠܡܝܢ. ܐܡܝܢ.